¿Y lo va a buscar? No, mira. Con mira, dile. Ahora me trae a que vi. Pero no que le estamos a ver. Con madre. Pare, dale. ไปมาไปเลยนะเวนาวีนาวีสิเวนาวีโอ้มาเร่เฮ้ยเต็มไปแล้วสิอันนี้มาจองเต็มเดี๋ยวดูดลงโทรนาวีตาตาจีนาวีบ่โอเคมาวันโอบาเปียโนวันโอบา มาเดินท่าบีตาตาบีปฐมาบุยเดบุยเร็วมากองกองบ้านนี่นี่กูยังกองบ้ากูยังกองบ้าเดี๋ยวเอาอะไรตัวอีพี่เอามาเปลี่ยนบ่อะตัวเนี่ยขนาดนี้มาเดินท่าบีพร้อมส่งท่าเกดเอาเด้อ กองกองบ้านนี่เนี่ยบ้านเรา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 เนี่ยบ
ပြန် နေ ခဲ့ တယ် တာကြီး ဝေး သွား တာ ဖြစ် တဲ့ အတွက် 3 2 ပါ ကောင်း ကောင်း အေး နေ ဦး ညီ လေး အော် ပါလေပါလေပါလေကတ်ကတ်ကောင်းပါတယ်ကောင်းမာတယ်ဝေးကြပါပြီပဲလေးလိုက်ရပါလေးလိုက်ရအေးကိုကြီးဖြေကန်တာကိုကြီးဟေးဟေးတိုင်းတိုင်းတိုင်း เฮ้ยเอาจ้ามาแลนโลโอ้ยกอยกอยนะตาลงชื่อเลยกอยตาตาโอ้ยเราไอ้มาไอ้เจ้าหนี้สะดันนี่เนี่ยหลูช่องมาเนาะบาบินเรามาฮู้ซ่าเปี่ยวนี่บีฮู้ซ่าหล่องนี่บีโหลฮู้ซ่าหล่องนี่บีบาบินนี่โหลโถท้าเปลี่ยนมีฉิซ้ำหมองซีมาเป้ซาบีนี่ดอกชอบไปย่าน่ะผิดแต่ด้วย 5 2 บานันตาจีก้องมาเด้ ကျတော့ခါးနေပါနားရခွေးရဲ့ဟေးပါလေကဲချစ်စမောင်ဘလော့မိသွားတာဖြစ်တဲ့အတွက် 3 5 ပါကရင်လေးမာတင်ထားတယ်အောင်းအောင်းကောင်းနေပြခွေးပါထမမှုလားခွေးဟုတ်လားဟေး ပါအောင်မိပါပြပါအောင်မိပါအောင်မိပါလေတို့38ပြီးပြီးတော့အောင်အောင်ပါလေဟိုးထားပြီးကောင်းကောင်းမာနေတာလေတာတာကြီးကောင်းနဲ့တိုင်တာပြီးအရင်လေးမာနေတာလေအောင်အောင်တာတာကြီးစေထားတယ်ကောင်းနေပြဘယ်လေးပြန်စေပေးထားတယ်ဟေးပြင်လေးကန်ကြီးတေကြီးကကြံသွားတာဖြစ်ခဲ့တယ်ဟုတ်ပါဘူး အဲကောင်းကောင်းမနေတဲ့ဆက်ရှိရပြီးတော့အောက်ကြီးနဲ့ပထမဘောရတယ်ခင်ဗျာနော်အောင်းအောင်းနာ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 တထောင်ရတယ်ကိုတထောင်ပါပါပြီစစ်ကောင်းပါတယ်35ပါလုံးချတင်ထားခဲ့ပြီခဲချစ်စမ်းမောင်ရဲ့ဘလော့မိတော့မိတယ်မိုက်တယ်ဖြစ်သွားခဲ့တယ်ဗျာ โอ้ท่าเปียมี้กองๆมาตินท่าเด้เฮ้ยสิตรีบาสิตรีบาโอ้ท่าเปียมี้ตะตายตะลงชะไปไล่บีกองมาเด้กองเด้เฮ้ยกองเด้เปียวมันลาอยู่เลยกั่นเซลงลงเลยปูได้พี่น้องมาปูน้องซะแล้วเลิกพี่เลิกพี่เนาะลาไปดิก็ปะเซ่มาสิลิยောက်บีไอ้ห่าตูไม่จีบดิเล่เฮ้ย
抽烟工作，中中中。木山，你别木山了，那你到那边读的过呀？哦妈的，哦哦，跟姐的。八五过。哦妈的，八五吗？你的，妈的他的。哦哦，拜多多了，皮带多破碎没嘛？是呀是呀，破碎没喏，妈个了。你的妈的那逼哦哦，刚刚米多个逼。你那来着？也米的嘞。大半嘞，啥没大半嘞？什么破吧？妈个了。谁住你啊嘛？姑婆给我添嘛？哎呀，有。我给你啊嘛，好的，告诉你，刚刚刚那边电话嘞，大大鸡搞嘛的，老板嘞，他那个他们老贵了。你那谁的？你那谁领导了吗？哪里？你这边，哎，把窗给带来。不错的，进来了没有？哎，白面啊，是吧？喏。好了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 好可以可以，一五的不老可以。给三万铺吧，妈个。给你给你一点铺，都不来咋个？哦，刚来的哇，来呢嘛，铺的来。喂，回多给了，皮带多，哎，铺吧。那不背了，给，那不背。哎，铺吧。来搞的，美女们来搞的。给妈的，你们老了，我不给。你们老你的爷爷喏，你的姑爷姑爷，三公的三女娃呢，不给吧？喏，姑爷姑偏的比好点点喏，我不给那摘的吧？个老都没啊，乌的偏的的，老吧哦，哎，到哪来比的？我给吧，奥美姑爷。我他比你都傻逼！我奥姐，你给他批的多拍 A 吧，拍 A 吧。啊你很好吧我就帮我一下。给马哥哎。刚刚刚刚那边电笔他的大大一个人偷他给你。嗨哎吧马哥。嗨哎吧。嗨哎吧。要求都没谁理解过哎呦那路家都家人们的。这里就不能管。没有吧，当然留得到了，就是这样的表现。管了，对对对。阿姨，那你过来。到我家。马连他别米。哦，拜多多了，皮带多是一把。给，把我们说皮多没没得游戏拿给米，是一把。这老马我来拍背吧，我来打打起阿香喽。我也不买你拍了，就那我住的屋子了，拍拍你啊。慢了，不慢，我都看不到，就那云那乌老大了。嗯，啥了吧？喏，七六文一比的多，七十八了，大大一，马跟不一比。马连他比。给。Nice 吧，我一多给了，你看看你，啊？你带光我有啊，有没？好的，叫我来。到了，我到那铺路过路。就走路呗，看下来呗。
ချိန်တော့မေးရဟမ်မေးမိခိုင်ပါခိုင်ရကဲအောင်အောင်စားပေးဗျဟောင်းကောင်းလိုက်ပြစားပေးဟောင်းကောင်းမာနေနာပြီတာတာကြီးဝေးသွားခဲ့တယ်ဗျာနော်ကဲတန်းစစ်ပါမကတော့ဘာလဲလဲဘောတကြီးပါလဲဟာဘောကင်းရတဲ့ဖန်နေရဲ့မှောင်းကိုဖတ်ချင်မှုတဲ့ဖန်နေကိုပဲခင်တာပါတယ်မနောက်ပါနဲ့ညောင်းလို့ကိုကြီးညောင်းလို့အမအောက်မှာထိုင်ပြီးလွင့်နေလို့အဲ့ဒါကြောင့်ခါးတွေပါကိုကြိုက်လိုက်ခြေထားပြီးတယ်ကိုပကင်းဟုတ်ကဲ့ပါရာဇာကြီးကျေးဇူးပါနော်ကဲတန်းစစ်ပါဗျာအမကတော့ပါဘာကလဲတကယ်တော့ဘယ်။အော်တသားကြီးဘယ်လိုင်းနဲ့ကိုပဲကြည့်ပြီးထိုးနေတယ်ဗျာနော်။ဟုတ်ကဲ့။အဲ့ဒါမှဒီအမတ်ကြီးကနိုင်ခဲ့တာပေါ်ပေါ်ဂျီတို့တော့မဟုတ်ဘူး။အဲ့လိုမျိုးပဲ။ကဲစစ်တမ်းပါ။ကောင်းပါရဲ့အောင်အောင်ဘတ်သွားခဲ့တယ်ဗျာတော့ကျေတန်းစစ်ပါချမ်းလေးမှန်နေတော်တော်မှန်လာပါလားဂျိုးစိုးပြောင်းနေတယ်လို့ပဲနော်မဟုတ်ပါဘူးကနော်ကိုပကင်ကစောနာမယ်နဲ့မှန်းဆိုတိချဖတ်ပြီးတယ်မယုံမှန်းကြီးတယ်လောက်ပါနဲ့လို့ဟမ်ပိုက်ပိုက်ကြည့်ကြအောင်ပိုက်ကြည့်ကြဟုတ်ပါဘူးပိုက်ခေါ့ကတ်ခေါ့တော့ကဲတန်းစစ်ပါပဲအမကတော့ခရိုတမောင်းအတိုက်ကြီးကတော့တို့ရေတော့တို့ရေတော့ဒီလိုထားရပေါ့။သွားကြည့်ပါမယ်တော့လေ။ဟုတ်ပါဘူး။မစ္စတာနေပါပါလေ။ကဲမှကတော့၄မှတ်ကွာနဲ့ဥဆောင်နေခဲ့တယ်ဗျာနော်။တန်းစေးပင်မှာမစ္စတာနေပါပါလေဒီလိုနိုင်။ကိုပကင်ဒုံဒုံဒုံနဲ့ကိုပါဟိနောက်ပြီလို့။မာတင်ထားပြီ။လွတ်တယ်လွတ်တယ်။ကရင်လေးမိသွားပြီ။မာတင်ထားတယ်။ဖယ်လေးသသားကြီးဆင်ထားတယ်။ကောင်းကောင်းမာတင်ထားပြီ။နိုင်ကောင်းနဲ့ပဲတိုက်ထားပြီ။ဖယ်လေးအဲကောင်းပါလေကရင်လေးဘယ်နဲ့စင်ညာနဲ့တင်သွားခဲ့တယ်ကွာနော်ထိုးနေလို့ပါကွာဟုတ်တယ်ပိုက်တယ်မှာဖြစ်တယ်ကွာဒါလည်းကဲဘယ်ကြီးတွေရှိလဲနော်ဘာကကြောက်လဲဆိုရင်ရှိတယ်ကွာလဲပါဆယ်ပါဖြစ်သွားခဲ့တယ်နော်红村，哎呀，大爷，兄弟，那不要了，我打他妈，不要，好歹那出来，不要好歹那出来，不中了，那没没进来，哪有光在那进来呀？不中，开玩笑，啊，哪有进来进来的？不给，哪有进来？好，楼梯来了，不给。အဲ့ကောင်ကျောပါတက်ပါလေလွတ်တယ်လွတ်တယ်လူကြီးပဲကောင်းပါလေသတ္တကြီးအဲ့ကောင်မိမလောက်နေအောင်ခိုင်မရမို့ပေါင်းကြရဆိုင်ကစားလို့လည်းမရှိဘူးငါကထက်နေဒီလိုပွဲမျိုးကြည့်ချင်တာဟုတ်ပါတယ်ဗျာနော်ပရိသတ်တွေလည်းတကယ်ဟိုတော့ငြိမ်သက်စွာနဲ့ဒါမှင်သက်ပြီးကြည်နေရတဲ့ပွဲဗျာသတ္တကြီးစားပဲပါပါတယ်နော်เออ7 11มาเซเว่น11มาเปียเนาะอะกูกู3ไทได้อะกูดิกูมากินดีแล้วเกตะตายซาเปก็တော့ตะแมยาชิตัวเกเลยเปียเนาะนี่อ่ะลงเลยจ้ะมาถึงจุดนี้แล้วนะเว้ยครับอ๋อๆกั่นคว้เด้ก้าวมาเด้อเลเบอร์เซเบอร์มาบาดีเสร็จลงนี่ตะมาเช็ดแจวว่าเลยได้บาดีเสร็จแล้วครับครูดำมาเฮ้ยโกดะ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 โก
ngã qua tu xin nó tu cô xin nó tu đồ xô này bi có mà nè con đi một con rồi con đi có mà này nó bái miên bao lâu lại à gì đấy cháu bái miên ngã bị xịn nó gì đấy sau đó ngã co này anh xin sau này tập mấy chiến gì đó quá ok ba cho ra bi ba mà đến ha bi ta ta gì có mà nè xe ban lê ban mà bây giờ con công bưởi ta đi đi luôn mà bây giờ mẹ mà khai này mà đi à là đồ đồ phong này đồ chi để hào đồ phong về rồi mẹ bớt xem bao sai luôn chân lý chân lý đúng ra hôm nay là xin đưa rồi nhỉ chi để đưa được con ông ngoại xe này bây giờ xe này cũng mua được xe cái bà lão bà nó phải ăn thịt quả mà bà kệ mà cái đó xe bán lẻ mà bây giờ ก็ไม่ได้อ่ะบาดหัวเสร็จแล้วเนี่ยนะเสร็จแล้ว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 เสร็
င်နေပါပါ네ဘာမဆိုဖြစ်သွားနိုင်ပါလေနိုင်အလဲပါမှာအဲ့ဘောနာကြီးလေးအားသာကျတော့မင်းအော်လို့လည်းမညလာဘူးတို့ကအော်အော်လို့ပြောတာတစ်ဖက်စီလောက်တာအဲ့ဒါညလာပါဘာလို့ညလာလဲ तू ကဟုတ်မလားနိုင်လေးပါမှာเสียเกลีมาดิดาบีกองมาดิอ๋ออเลบันนายมาไม่ได้หรอกไม่ได้หรอกเฮ้ยจะကောင်းကောင်းမာနေရတယ်အသာကြီးကောင်းနေပဲတိုက်တယ်ဗျာတိုက်တယ်ဗျာဟုတ်ရက်ဆက်တယ်ဗျာเนาะကျွန်တော်ဆရာရှိဘရောထောင်ကဟိုင်းဘောနိုင်ဒီထောင်ကမျိုးလေးချက်ရှိတယ်ကဲမကတော့နိုင်လေးပါပါဟိုင်းတော့တိုက်မှာဘာနိုင်ဘာမလို့တော့တရာကောင်းပါတယ်ว่าอ๋อไอ้แก่นจีนเนี่ยตะเกียวก้องเลยเปียลงซี้โกแก่นเนี่ยเนาะเกโจไอ้ญาเอาละยินดีเข้าได้ตั้งไหนอ๋อ18 5,000 ลาวดิโอเคบอสซี้โอเคโอเคเนาะโอเคอ๋อ18 5,000 ลาวบาเลยเปียเนาะโลเบลีบะซะนี่ล่ะนี่ล่ะนี่ซื้อโซนเอาไปลงหาได้มั้ยเนาะเนี่ยเนี่ยแกอ๋อๆบักก็18 5,000 เราใช่มั้ยเออนี่แหละมันเข้ามาแล้วครับเอ้ย10บาทน้ํามันอีกมากเลยเลชุบจองโทษท่าเลยเนาะกองๆมาดินาบีเปลี่ยนเลหมี่ทวบีเอ้ยวีทวแก
ခဏနိုင်ဝင်ရေဟုတ်ပါတယ်လို့နော်တော်ကြီးလေးလည်းသိမပြောနိုင်တော့ညီဒါပင်မှန်သွားပြီနော်ညောင်းရလဲညောင်းတယ်ဆိုတော့ထိုင်လွင့်နေရတယ်ပြောပြီးဆိုရင်ပြည့်တိုက်ကိုပြောပြီးရတယ်ရေကျောင်းနေတယ်ပြောင်းနေတယ်ဟောင်းဟိုးတယ်ပတ်စံလွှဲလိုက်ပါလို့နော်ကိုကြီးတော့50တရာတော့မကင်နိုင်မင်းနဲ့ကျက်ပေါင်းကြီးကိုမှန်းရဲ့နော်ဘုလုံးကုဆန်းကမပန်းကြီးစပွန်ဆာလားဟုတ်ပါတယ်ဗျာအဲ့ဒါလည်းဘောမာတင်ဒါဘီဟာအော်ကောင်းလို့ပါတယ်ဗျာနော်ကျွန်တော်တို့အဲ့ဒီဆောင်ရတယ်ဘူပကင်းစီမှာချင်းလုံးအင်ကြီးတွေမှာလို့ရလာတယ်ရပါတယ်ညီရေနော်ဟိုကဝစ်စီအောင်ချင်းတော့ပညာပေးရမလို့ကျွန်တော်တည်းတော့တော့ဆုံးရအောင်ရမယ်နော်တော်တော်မှာလေအိဆာမင်းကမာနေလာပြီဘောင်းလို့မာတယ်ဗျာတွေးနိုင်ပါတွေ့နိုင်ပါ။အော်။ကြည်လို့နဲ့ဗျာနော်။အော်။ပြေတာများတယ်နော်ဒီနေ့နော်။တော့ကိုရတာ။ကျိုးတို့ကကြိတ်ပြုံးတယ်ဒီနေ့။နေတာလို့ပြောတယ်။ဒီပါ။ဒီပြေတာလို့ခါချတယ်။အော်။ wait ။ okay ကြာပါလေဗျာ။ဟုတ်။နိုင်ပါ။ဆက်ရှိတာပြည်တဲ့ဒီကစားဟုတ်ဟုတ်ဒီလိုလေဝေးရုပ်တော့အားကြောင့်ပြောင်းပါတယ်ဘယ်လိုလဲကဲမကတော့ဟုတ်နိုင်ပါဗျာနော်ဘိုးသားပြမီကောင်းကောင်းမာနေထားပြီတာတာကြီးဝေးသွားခဲ့ပြန်ပြီဗျာควายนายมาเลเลเลจิบยูเคควายนายมาเนี่ยโชจิโหบ้าควายนายอ่ะนายมาโหบ้าเฮ้ยไม่ร้องแล้วไม่ร้องดอกมาเลยฉุบแท้โทรได้เปียมิตายีพี่เอาพังมีทาได้เลยตีนดิกองมาเลยนายควายมาซาไปจ้ามาอยู่มาเนาะချောကြီးဘယ်ဘက်ကကိုကြီးပြန်ဒီမှာဒါတော့ဟိုဘက်ကစားပေးရမှယူမှာလို့ပြောပြောဘုရားတာကိုယူလို့ရှင်းလားကဲ9 point ပါဗျာနော်ဒီမှာနေထားပြီအော်အော်ပိုင်မကျော်တာဖြစ်တဲ့အတွက် 10 point ပten point ma ten point ke ma ga raw ten point ma bya no ရှိပြီသားကြောင်းလာနေပြီ။ဘုန်းနေဗျာစားပေးဖမ်းထားတာရေ။ဝေးပြီရတာ။ဝေးသွားတာဖြစ်ခဲ့တဲ့တော့1 point မှာ။ကဲ1 point မှာဗျာ။ဒါသာကြီးပိုက်တိုးသွားတာဖြစ်တဲ့တော့ point ။ဝမ်းမှာ Point one มาครับกระชงกาวนั้นแหละชงมาดิไล่พี่เบเล่มีตัวพี่ยีนเล่มาดิหาเด้ออ๋ออ๋อมาเด้ชิซ้ําบองบลอมีตัวล่ะผิดแต่ตัว1 point มาไดโมไดโมไดโมไปยอดนะเนี่ยตัวโตเลยมันใจแค่กองตัวเลยเนี่ยเนี่ยตัวเลยอันเนี่ยเบลเนี่ยตัวเลยตัวเลยไดโมไม่มีมาเลยสมมุติสมมุติสมมุติได้ก็ตะลงอยู่นะครับยาเนี่ยป่วยมาคุมมาเย็นดีบุษกา
မိသွားပြီတသားကြီးငယ်လေးပြန်နေထားပြီကောင်းပါလေဗျာတော့ဘရော့တွေလည်းတစ်ဖြောင်းပြောင်းနေဗျာနော်เออกูชื่อมากัดตอกกองเอ้ยบอยว้ามาชื่อมากัดกองเดียวไม่ใช่ดิดูว่าหัวลองนะดูว่าหัวลองนะมาแล้วเยอะพี่บ่กองกองมาดีไล่ดีกองมาเด้ตะตาจี้1 point มาไอ้หนูอ่ะไอ้ลงมาทิ้งกันมาไอ้ประกาศเลี้ยงใหญ่ไปนะเลี้ยงเนี่ยเข้ามาทําไว้เลยเข้ามาทําไว้เข้ามาทําไว้เข้ามาทําไว้เลย 1 point มาเปลี่ยนชุดเปลี่ยนป่าแล้วโอ้ไอ้หนูป่าต้องเสียอีกกว่าฉีดลงๆเลยไอ้หนูป่าไอ้หนูป่า给关完嘛，别那白里抽吧。好嘛嘞，大大吉。กองกองมาดิไล่บีกองมาดิ11 point มามาสู่ผิดตัวနိုင်นี่เลยเปียเนาะก้องมาเลยพี่เนาะจรุปอย11มาโอเคลงได้ที่เหรอเนาะกูรอกูรอเอาไว้อยู่ในอาตาก้าถอดเลยกูรอชิดตามมาจัดเราไว้เจ็ดนี่ล่ะเสียเจเดบาไม่อยู่ก้องก้องมาดิน่ะพี่เกเวทัวเกราဖြစ်တော့ပထမပွဲစဉ်ကိုတော့ကိုရံကုန် FC ရပဲအနိုင်ရရှိသွားခဲ့တယ်ဗျ